ລາວຕຽມແຕກ, ຄົນໄທແຫ່ຈອງທຣິບທ່ຽວລາວພຸ່ງປຣີດ 5,000 ກວ່າເປີເຊັນ, ເກີດອະໄລຂຶ້ນ? ນີ້ຄືຂ່າວດີທີ່ໜ້າພາກພູມໃຈສຸດໆ ສຳລັບ ສປປ ລາວ ເລີຍຄັບ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ, ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ້. ມາພົບພໍ້ກັນຢູ່ທີ່ໂຊຟາຄືເກົ່າເດີ້ພີ່ນ້ອງ ແລະ ຕອນນີ້ອາກາດຢູ່ທີ່ບ້ານຂອງສາວຕຸກນະຮ້ອນອົບເອົ້າພີ່ນ້ອງຂະໜາດ. ຕອນນີ້ເປັນເວລາປະມານ 6 ໂມງກວ່າໆ ຕອນຊ່ວງເຊົ້າໆນະ ຍັງຮ້ອນຂະໜາດນີ້. ຖ້າເປັນກາງວັນນີ້ ໂອ້ຍ ບໍ່ຢາກຈະຄິດເລີຍພີ່ນ້ອງ, ອາກາດຈະຮ້ອນສ່ຳໃດເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກເອງກະມີເລື່ອງລາວດີໆ ທີ່ຈະເອົາມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງໄປນຳກັນ, ເປັນເລື່ອງລາວທີ່ໜ້າຍິນດີ ແລະ ໜ້າພູມໃຈຂອງປະເທດລາວເນາະພີ່ນ້ອງ. ດີໃຈທຸກຄັ້ງທີ່ຮູ້ຂ່າວນີ້ເນາະພີ່ນ້ອງເນາະ. ເລື່ອງລາວທີ່ສາວຕຸກຈະເອົາມານຳສະເໜີໃນມື້ນີ້ກໍຄື ເປັນເລື່ອງລາວທີ່ກ່ຽວກັບການຈັດທຣິບທີ່ຈະມາທ່ຽວຢູ່ທີ່ປະເທດລາວຂອງຄົນໄທເນາະພີ່ນ້ອງ. ສາວຕຸກດີໃຈເດ້ພີ່ນ້ອງ, ດີໃຈທີ່ຮູ້ຂ່າວນີ້ເນາະພີ່ນ້ອງ, ດີໃຈທີ່ທາງປະເທດໄທ ແລະ ຄົນທົ່ວໂລກນະ ສົນໃຈທີ່ຈະມາທ່ຽວຢູ່ທີ່ປະເທດລາວຫຼາຍຂຶ້ນເນາະພີ່ນ້ອງ. ໂອ້ ພີ່ນ້ອງ ເອີ້ນວ່າ ໃຊ້ຄຳວ່າປະເທດລາວຕຽມຕົວແຕກ, ຄືທາງປະເທດໄທຈັດທຣິບທີ່ຈະມາທ່ຽວຢູ່ທີ່ປະເທດລາວຕັ້ງ 5,000 ກວ່າເປີເຊັນເນາະພີ່ນ້ອງ. ສາວຕຸກດີໃຈ ແລະ ມີຄວາມສຸກທຸກຄັ້ງ ແລະ ຍິນດີຕ້ອນຮັບທາງພີ່ນ້ອງຊາວໄທທຸກຄົນເລີຍເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນ. ກ່ອນອື່ນໝົດ ສາວຕຸກຕ້ອງຂໍອະນຸຍາດນຳເຈົ້າຂອງຄລິບເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ລາວຕຽມແຕກ, ຄົນໄທແຫ່ຈອງທຣິບທ່ຽວລາວພຸ່ງປຣີດ 5,000 ກວ່າເປີເຊັນ, ເກີດອະໄລຂຶ້ນ? ນີ້ຄືຂ່າວດີທີ່ໜ້າພາກພູມໃຈສຸດໆ ສຳລັບ ສປປ ລາວ ເລີຍຄັບ. ຂໍ້ມູນລ່າສຸດຈາກບໍລິສັດຍັກໃຫຍ່ຢ່າງ Trip.com Group ໃນງານ 2026 Trip.Best Thailand Unpacked ຊຶ່ງເຂົາລວບລວມພຶດຕິກຳການທ່ອງທ່ຽວຂອງຄົນທົ່ວໂລກກວ່າ 217 ລ້ານຄົນ ໄດ້ເປີດເຜີຍຕົວເລກທີ່ໜ້າຕົກໃຈມາກ ເພາະຍອດການຈອງທຣິບເດີນທາງມາທ່ຽວ ສປປ ລາວ ເພີ່ມຂຶ້ນຢ່າງມະຫາສານເຖິງ 5,262 ເປີເຊັນ ເມື່ອທຽບກັບປີທີ່ຜ່ານມາ ແລະ ທີ່ສຳຄັນ ກຸ່ມຫຼັກທີ່ດັນຍອດພຸ່ງທະຍານຂະໜາດນີ້ ຄືນັກທ່ອງທ່ຽວຈາກປະເທດເພື່ອນບ້ານຢ່າງປະເທດໄທນັ້ນເອງຄັບ. ປາກົດການນີ້ສະແດງໃຫ້ເຫັນຢ່າງຊັດເຈນເລີຍວ່າ ປະເທດລາວກຳລັງກ້າວຂຶ້ນເປັນໜຶ່ງໃນຈຸດໝາຍປາຍທາງຍອດຮິດລະດັບໂລກໃນປີ 2026 ຢ່າງເຕັມຕົວ. ນີ້ຄືສັນຍານທອງຂອງພາກການທ່ອງທ່ຽວ ແລະ ເປັນໂອກາດອັນດີທີ່ພີ່ນ້ອງຊາວລາວທຸກຄົນຈະໄດ້ຕຽມຄວາມພ້ອມໃນການເປັນເຈົ້າບ້ານທີ່ໜ້າຮັກ ເພື່ອຕ້ອນຮັບນັກເດີນທາງຈາກທົ່ວທຸກມຸມໂລກທີ່ຈະຫຼັ່ງໄຫຼເຂົ້າມາໃນປີນີ້ຄັບ. ນີ້ພີ່ນ້ອງ ສາວຕຸກໄດ້ເຫັນຂ່າວນີ້ ສາວຕຸກດີໃຈ ແລະ ຍິນດີຕ້ອນຮັບນັກທ່ອງທ່ຽວທຸກຄົນທີ່ຈະມາທ່ຽວຢູ່ທີ່ປະເທດລາວເນາະພີ່ນ້ອງ, ໂດຍສະເພາະພີ່ນ້ອງຊາວໄທ ເພື່ອນບ້ານທີ່ແສນດີ, ເພື່ອນບ້ານທີ່ສຸດແສນທີ່ຈະໜ້າຮັກຂອງຄົນລາວທຸກຄົນເນາະພີ່ນ້ອງ. ຄືເຮົາໄດ້ຮູ້ກັນແຫຼະພີ່ນ້ອງວ່າ ລະຫວ່າງປະເທດໄທ ແລະ ປະເທດລາວມີອີ່ຫຍັງທີ່ຄ້າຍໆຄືກັນຫຼາຍຢ່າງເນາະພີ່ນ້ອງ, ເປັນເພື່ອນບ້ານທີ່ຄ້າຍຄືກັນແທບຈະທຸກຢ່າງ, ບໍ່ວ່າຈະເປັນອາຫານການກິນ, ບໍ່ວ່າຈະເປັນວັດທະນະທຳ, ການເວົ້າການຈາ, ບໍ່ຕ້ອງຍາກໃຊ້ລ່າມແປເນາະພີ່ນ້ອງ ແລະ ການດຳລົງຊີວິດ ແລະ ໃຊ້ຊີວິດຄ້າຍຄືກັນທຸກຢ່າງເນາະພີ່ນ້ອງ. ສາວຕຸກດີໃຈ ແລະ ຍິນດີຕ້ອນຮັບທຸກຄົນເລີຍເນາະພີ່ນ້ອງ. ຄືແບບວ່າ ສາວຕຸກດີໃຈເດ້ພີ່ນ້ອງ ທີ່ຮູ້ຂ່າວວ່າທາງຄົນໄທຢາກມາທ່ຽວຢູ່ທີ່ປະເທດລາວຫຼາຍຂຶ້ນ, ບໍ່ວ່າຈະເປັນທາງດາລາ, ບໍ່ວ່າຈະເປັນທາງຢູທູບເບີຊື່ດັງ, ບໍ່ວ່າຈະເປັນທາງນັກຮ້ອງເນາະພີ່ນ້ອງ. ດີໃຈ ຍິນດີຕ້ອນຮັບທຸກຄົນເລີຍເນາະພີ່ນ້ອງ ແລະ ຮູ້ຂ່າວວ່າທາງຕ່າງປະເທດຈະມາທ່ຽວຢູ່ທີ່ປະເທດລາວຫຼາຍຂຶ້ນເນາະພີ່ນ້ອງ. ດີໃຈ ແລະ ຍິນດີຕ້ອນຮັບທຸກຄົນເລີຍ. ທາງປະເທດລາວທຸກມື້ນີ້ກະແບບວ່າມີສະຖານທີ່ທ່ອງທ່ຽວໃນຫຼາຍໆສະຖານທີ່ເນາະພີ່ນ້ອງ, ບໍ່ວ່າຈະເປັນທາງທຳມະຊາດ, ບໍ່ວ່າຈະເປັນທາງຖ້ຳເນາະພີ່ນ້ອງ. ຄືທຸກມື້ນີ້ກະຄືມີສະຖານທີ່ທີ່ເພິ່ນຄົ້ນພົບໃໝ່ ນັ້ນກໍຄືຖ້ຳປາເສື່ອມເນາະພີ່ນ້ອງ, ເຊິ່ງຊ່ວງນີ້ໄດ້ຮັບການນິຍົມ ການ ເຊິ່ງຊ່ວງນີ້ກໍຄືມີຄົນນະ ແບບວ່າຢາກໄປທ່ຽວຫຼາຍຂຶ້ນເນາະພີ່ນ້ອງ. ເຊິ່ງຄອບຄົວຂອງສາວຕຸກກະພາກັນວາງແຜນກັນໄວ້ວ່າຊ່ວງສົງການນີ້ຈະພາກັນໄປທ່ຽວຖ້ຳປາເສື່ອມ. ຄືແບບວ່າສາວຕຸກເອງກະບໍ່ເຄີຍໄປຈັກເທື່ອເນາະພີ່ນ້ອງ, ຢາກໄປ ຢາກຮູ້ ຢາກເຫັນວ່າສະຖານທີ່ທີ່ເພິ່ນຄົ້ນພົບໃໝ່ນະ ຈະເປັນແບບໃດເນາະພີ່ນ້ອງ. ສາວຕຸກກະດີໃຈ ແລະ ຍິນດີທຸກຄັ້ງທີ່ຮູ້ຂ່າວວ່າທາງປະເທດໄທຈະມາທ່ຽວຢູ່ທີ່ປະເທດລາວເນາະພີ່ນ້ອງ. ດີໃຈທີ່ສຸດເລີຍເນາະພີ່ນ້ອງ, ດີໃຈ ແລະ ຍິນດີຕ້ອນຮັບທຸກໆຄົນເລີຍເນາະພີ່ນ້ອງ. ເພາະສະນັ້ນເຈົ້າບ້ານຢ່າງເຮົາເປັນຈັ່ງໃດພີ່ນ້ອງ? ພາກັນຕຽມຕົວຕຽມໃຈແລ້ວບໍ່? ຕຽມຕົວຕ້ອນຮັບນັກທ່ອງທ່ຽວທົ່ວໂລກທີ່ຈະມາທ່ຽວຢູ່ທີ່ປະເທດລາວຫຼືຍັງເນາະພີ່ນ້ອງ? ຕັ້ງໃຈຕຽມຕົວຮັບນັກທ່ອງທ່ຽວໃຫ້ດີທີ່ສຸດ, ຕ້ອນຮັບທຸກໆຄົນໃຫ້ດີທີ່ສຸດເນາະພີ່ນ້ອງ. ມອບຄວາມຮັກ ແລະ ມອບຄວາມຈິງໃຈໃຫ້ນັກທ່ອງທ່ຽວໃຫ້ດີທີ່ສຸດ ເພື່ອຈະໃຫ້ທຸກໆຄົນທີ່ມາທ່ຽວຢູ່ທີ່ປະເທດລາວ ພໍໄດ້ມາແລ້ວຮູ້ສຶກດີ ແລະ ຮູ້ສຶກມີຄວາມສຸກ ແລະ ຮູ້ສຶກດີໃຈທີ່ທາງຄົນລາວຍິນດີຕ້ອນຮັບນັກທ່ອງທ່ຽວທຸກຄົນ ຈົນໃຫ້ທຸກໆຄົນນະຢາກກັບມາທ່ຽວຢູ່ທີ່ປະເທດລາວຫຼາຍຂຶ້ນເນາະພີ່ນ້ອງ. ສາວຕຸກເປັນຄົນໜຶ່ງທີ່ດີໃຈ ແລະ ຍິນດີຕ້ອນຮັບນັກທ່ອງທ່ຽວທຸກຄົນ ໂດຍສະເພາະປະເທດໄທເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ມາມື້ນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາຊົມຄລິບດີໆ ກ່ຽວກັບການທ່ອງທ່ຽວຂອງປະເທດລາວເນາະພີ່ນ້ອງ. ຄືມີຄົນທົ່ວໂລກ ຫຼື ມີທາງປະເທດໄທນະ ຢາກມາທ່ຽວຢູ່ທີ່ປະເທດລາວຫຼາຍຂຶ້ນເນາະພີ່ນ້ອງ, ແບບວ່າປະມານ 5,000 ກວ່າເປີເຊັນເລີຍ ທີ່ຈະມາທ່ຽວຢູ່ທີ່ປະເທດລາວໃນປີນີ້ ຫຼາຍກວ່າທຸກໆປີເລີຍເນາະພີ່ນ້ອງ, ເຊິ່ງເປັນຂ່າວດີຂອງຄົນລາວທົ່ວປະເທດເນາະພີ່ນ້ອງເນາະ. ເຊິ່ງສາວຕຸກເອງກໍຂໍຍິນດີຕ້ອນຮັບນັກທ່ອງທ່ຽວທຸກຄົນເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ. ລາວຕຽມແຕກ, ຄົນໄທແຫ່ຈອງທຣິບທ່ຽວລາວພຸ່ງປຣີດ 5,000 ກວ່າເປີເຊັນ, ເກີດອະໄລຂຶ້ນ? ນີ້ຄືຂ່າວດີທີ່ໜ້າພາກພູມໃຈສຸດໆ ສຳລັບ ສປປ ລາວ ເລີຍຄັບ. ຂໍ້ມູນລ່າສຸດຈາກບໍລິສັດຍັກໃຫຍ່ຢ່າງ Trip.com Group ໃນງານ 2026 Trip.Best Thailand Unpacked ຊຶ່ງເຂົາລວບລວມພຶດຕິກຳການທ່ອງທ່ຽວຂອງຄົນທົ່ວໂລກກວ່າ 217 ລ້ານຄົນ ໄດ້ເປີດເຜີຍຕົວເລກທີ່ໜ້າຕົກໃຈມາກ ເພາະຍອດການຈອງທຣິບເດີນທາງມາທ່ຽວ ສປປ ລາວ ເພີ່ມຂຶ້ນຢ່າງມະຫາສານເຖິງ 5,262 ເປີເຊັນ ເມື່ອທຽບກັບປີທີ່ຜ່ານມາ ແລະທີ່ສຳຄັນ ກຸ່ມຫຼັກທີ່ດັນຍອດພຸ່ງທະຍານຂະໜາດນີ້ ຄືນັກທ່ອງທ່ຽວຈາກປະເທດເພື່ອນບ້ານຢ່າງປະເທດໄທນັ້ນເອງຄັບ. ປາກົດການນີ້ສະແດງໃຫ້ເຫັນຢ່າງຊັດເຈນເລີຍວ່າ ປະເທດລາວກຳລັງກ້າວຂຶ້ນເປັນໜຶ່ງໃນຈຸດໝາຍປາຍທາງຍອດຮິດລະດັບໂລກໃນປີ 2026 ຢ່າງເຕັມຕົວ. ນີ້ຄືສັນຍານທອງຂອງພາກການທ່ອງທ່ຽວ ແລະເປັນໂອກາດອັນດີທີ່ພີ່ນ້ອງຊາວລາວທຸກຄົນຈະໄດ້ຕຽມຄວາມພ້ອມໃນການເປັນເຈົ້າບ້ານທີ່ໜ້າຮັກ ເພື່ອຕ້ອນຮັບນັກເດີນທາງຈາກທົ່ວທຸກມຸມໂລກທີ່ຈະຫຼັ່ງໄຫຼເຂົ້າມາໃນປີນີ້ຄັບ.